መርሐባ፣ ሰኒ ማስያም ሓይሳም ወሓይሳት መተቅብለትነ ሰላመቼ ቀድም። እግል እለ ሳዐት ለዳለ አኽባር ቀበት ዐድ ወኻርጅ እግል ለቀድምኩም ቱ። ሰልፍ አርእስ አኽባር። ዮም እበ ለገብአ ፍሑሳት ላቦራቶሪ አርበዕ ምዋጥን ኮሮና ቫይረስ ረክበዮም። 12 ማዮ እድንያይት አምዕል ዓፍየት በቅል ትዘከረት። ዲብ ሱሳይት መርሐለት ጂሮ ዲ ኢጣልያ ቢንያም ግርማይ ራብዓይ ፈግራ። አቲ ፊንላንድ ዲብ ሕልፍ ቅብለት አትላንቲክ ኔቶ ሩስያ ክምሰል ኢትትከበቱ አትአመረት። ዝያድ ሰር ምን ሸዐብ አፍጋኒስታን ዲብ አልሀሽ ክሩይ ክምሰል ሀላ ተሐበራ። ቅብለት ኮርያ ናይ መሳፈት ምግባይት ባለስቲክ ሚሳይል ጀረበት። ተፋሲል ለአኽባር። ሐብሬ ምን ውዛረት ዓፍየት። ዮም እት መራክዝ ፍሑስ እቅሊም ምግብ እበ ለገብአ ፍሑሳት ላቦራቶሪ አርበዕ ምዋጥን ኮሮና ቫይረስ ክምሰል ረክበዮም ተአከዳ። ህቶም ህዬ ክልኦት ምን ሰምበል፣ ኦሮት ምን ገጀረት፣ ኦሮት ህዬ ምን ቪላጆ ቶም። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም ምዋጥኒን አስክ እለ ዮም 9744 ባጽሕ ሀለ። 9632 ምን እሎም እንደ ሐየው ለትሳርሐው፣ 103 ለትወፈው ወስዕ ህዬ አስክ እለ ሐን መራዐየት ለህለው ቶም። ውዛረት ዓፍየት 12 ማዮ 2022። 12 ማዮ እድንያይት አምዕል ዓፍየት ብቅል፣ ዳፍዖት ብቅል ዳፍዖት አርወሐት እበ ትብል ስቅራት ዲብ ሐረት መክተብ ምግባይት ውዛረት ሐርስ ዘከረት። እት ውዛረት ሐርስ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና ዲብ አስመዐ ከሊመት፣ አምዕል ዓፍየት ብቅል እድንያይ ፈሀም ዲብ ዓበዮት ወሸነኮት ሰፍረ ወድብር ረዘቆት ብዝሐ መክሉቅ ወሕፍዝ ድዋር ክምሰል ረክብ ለወዴ ዶር ክምሰል በ ሸርሐት። በዐል ዔን ለእሉ ነአተንፍስ ሀዋእ ወክፋል ሙነት ክምሰልቱ ለሐበረ አሰይድ ተክለአብ፣ እብ አሳስ ተቅሪር እድንያይት ሙነዘመት ነብረ ሐርስ ክል ሰነት ምን ትፈሬ ሙነት እግለ ለገብእ እክል ለሐድ 40 ምእታይት እብ ባልዒን ወሕማም ክምሰል በደ እንደ ሐበረ፣ ዲብ ዐድናመ እብ ሰበብ ባልዒን ወሕማማት ለበደ ፈርያት በቅል ቀሊል ምንመ ኢገብእ፣ ሕኩመት ዲብ ዳፍዖት ባልዒን ምስዳራት ትሩድ ክምሰል ትነስእ እብ መሰል አፍሀመ። እት ውዛረት ሐርስ መስኡል ፈርዕ መራቀበት ርዝቅ በቅል አሰይድ ስዒድ ኑረዲን እብ ጀህቱ፣ ዲብ ዐድና እብ ብቅል ናይ ለገብእ ወራታት መትደጋግ ወመታብዐት እብ ስወር ለተለ ተውዴሕ ቀደመ። 12 ማዮ እድንያይት አምዕል ዓፍየት ብቅል እብ ደረጀት ዓለም ወዐድና እግል ሰልፍ ኢነት ዘከረት። ዮም ዲባ ለገብአት 192 ኪሎ ሜትር ለገልበበት ሱሳይት መርሐለት ጂሮ ዲ ኢጣልያ፣ ነፈር ናዲ ኢንተር ማርሼ ኤሪትሪ ቢንያም ግርማይ ራብዓይ ፈግራ። መጃምዕ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጀርመን መዳፍዐት መርሐለት ላዝመት እበ ትብል ሽዓር፣ ዲብ ዮም 7 ወ8 ማዮ እት መዲነት ማንሃይም ዲበ ለሰርገለዩ ናይ ሖሎ እጅትማዑ፣ ዲበ በራምጃት መዳፍዐት ሀድገው። እትሊ ምን ለትፈናተያ መዳይን ጀርመን ለመጸው ለሻረከው እቱ እጅትማዕ፣ መስኡል ቀድያት ተንፊዝየት ሰፋረት ኤሪትርያ ዲብ ጀርመን አሰይድ ዮሃንስ ወልዱ እተ ለቀደመየ ከሊመት፣ ወካይል ናይለ መጃምዕ ምን ቅሩብ ዲበ ለወደው ህድግ፣ እት አደቀቦት በርናምጅ ወጠን እብ ዓመት በርናምጅ መዳፍዐት ህዬ እብ ፍንቲት ዶር ዐቢ ክምሰል ቡ ሸርሐ። መስኡል ቀድያት ሸዐብ ወጃልየት አሰይድ ካሕሳይ ተወልደ እብ ጀህቱ፣ ተቃሪር ወራታት ሙነዘመት ጀብህት ሸዕብየት እግል ዲሞቅራጥየት ወዐዳለት ዲብ ሙዴርየት ጀርመን ወኤውሮጳ፣ እት ናይ ሲያሰት መትነዛም፣ እቅትሳድ ወእጅትማዕየት ለህለ ተሐድያት ሐቆለ ቀደመ፣ እግል ዳፍዖት ኮቪድ ወአንበጣ እብ ሰበት ለገብእ ተበሩዓት ናይ ለመጽእ ወክድ በርናምጅ ተውዲሕ ሀበ። ቆንሱል ዓም ኤሪትርያ ዲብ ፍራንክፈርት አሰይድ ክብረአብ ተኸስተ ህዬ፣ ሲያሰት ወበቃዐት ሲያሰት እበ ለልብል አርእስ ዲበ ለሀበዩ መሓደራት፣ እምበል ፈዛዐት ሲያሰት ለትመጽእ ዐቦት እቅትሳድ ወእጅትማዕየት ሰበት ይሀሌት፣ እትሊ መጃል እሊ እበ ለተአስትህል ልትከደም ክምሰል ሀለ አብርሀ። እምበል እሊ፣ እተ እጅትማዕ ጽበጥ ናይላ ዲበ ሐልፈ ወርሕ አፕሪል ዲብ ሮማ ኢጣልያ ለትሰርገለ 16ይ ወዕላ ሸባባት ጀብህት ሸዕብየት እግል ዲሞቅራጥየት ወዐዳለት ቀደመ። እት ደንጎባ ሙሽተርከት ልታከዮም ለሀላ ወራታት ወጠን ዐባይ እግል ልሰርግሎ ኩሉ ዐዳዋት እግል ንጋብህ ወበርናምጅ ዐማር ወአምን እግል ልትዐወት መዳላዮም አከደው። ውዛረት ዐመል ወረዓየት እጅትማዕየት እግል ሕጁባም ለገብእ ሰዳይት ረክበት። ተፋሲሉ ምን ዓሽ ዑስማን። ውዛረት ዐመል ወመንገፎ እጅትማዕየት ዲብ ካርጅ ምነ ነብሮ መዋጥኒን ለአትለአካ እት ሐረከት ሕጁባም ለሰደ ሰዳይት መዋድ ረክበት። ለእት ቅብለት አሜሪካ ምነ ሀላ መሐበር ኤረትርይን ጸማይም ወሕጁባም ለአትለአከት ሰዳይት ለልትዐጸፍ ወላይልትዐጸፍ መረዊ ሜርሒት ሕጁባም ናዙር ወክቱብ ዲብ ክርን ለበድል አላት እተ ክምሰልሁመ ናይ ርያደት ሓጃት ለትከምክም ተ። እተ ዲብ ዮም 11 ማዩ ለገብአት ዓደት ወካይል ናይለ መሐበር ለዐፍሽ ሙዲር ዓም ፈሬዕ እዳረት ወማልየት ውዛረት ዐመል ወመንገፎ እጅትማዕየት አሰይድ አምሃ ኪዳኔ ሰለመው። ናይብ ርኢስ መሐበር ጸማይም ወሕጁባም እት ቅብለት አሜሪካ አሰይድ አርአያ እፍሬም፣ አግደ ሀደፍ መሐበር ሙጅተማዕ ዲብ ምስኩናም ረአይ ራትዕ እግል ለሀሌ እግሉ ከዲም፣ ሐድ ቅድረቱ ሰዳይት እግል ልቀድም ክምሰልቱ እንዴ ሐበራ፣ ለጋብአት ህሌት ሰዳይት መዋድ ምስለ እብ ሕኩመት ወብዕዳት ጅሃት ለአትገብእ እንዴ ትወሰከት፣ እት አቅለሎት መሻክል ሕጁባም ዶር ክምሰል ለሀሌ እግላ ሸርሐ። ከታቢትለ መሐበር አሰይደ ዮርዳኖስ አብርሃም እብ ጀሀታ፣ እትሊ ናይ ቴክኖሎጂ ዘበን ምስኩናም መጦር ጅሃት ሙጅተማዕ ለአፈሩ ክምሰልቶም እንዴ አምነው፣ ለሰዳይት ክምሰል ቀደመው እንዴ ሐበረው፣ ኤረትርይን ስካን ቅብለት አሜሪካ እበ ለወደው መዓወነት ሐመደት። እት ደንጎበ ወካይል ናይለ መሐበር ዲብ ዐዲ ጓዕዳድ እተ ህሌት መአሰሰት እገር ወእደይ ስናዐት ዝያረት ወደው። እት መዲነት ከረን ኪደት ቃኑን ትራፊክ ጀራይም ወዐገብ እግል ልንቀስ ለአመመ መሓደራት እግል ሸባባት ደረሳ ተሀየባ። ለዲብ ናይ ሰልፍ አምዔላት ናይ እሊ ወርሕ ማዮ እት ለትፈናተ መዳርስ ለተሀየበ መሓደራት፣ ሸባብ ወደረሳ መሻክል ጀራይም ዐገብ ወኪደት ቃኑን ትራፊክ እብ ዋጅብ እንደ ፋህመው፣ ዲብ ዳፍዖት ወፈዛዐት እግል ልሻርኮ ለአመማቱ። ለበዝሕ ጀራይም ዐገብ ወኪደት ቃኑን ትራፊክ እብ ስነት አዳም ለኢበጽሐው ለገብእ ክምሰልቱ ለሐበረ ቃይድ አወላይ መርከዝ ፖሊስ ከረን ተለንተ እምናይ ዘውዴ፣ ለልትሀየብ መሓደራት ዕላቀት ሸዐብ ወፖሊስ እንደ ትደቀበት፣ ደማነት መዋጥኒን ወመዓል እግል ልትሐፈዝ ለሰደ ሰበት ቱ፣ ዲብ አስበቆቱ ዶር መዳርስ ወዓኢላት እግል ሊዚድ ትላካ። ደንጎባ ተለንተ እምናይ፣ ደረሳ ወሸባባት ዕዉታት ሰብ ምስተቅበል ባርህ እግል ልግብኦ፣ ዲብ ገሌ ምነ ልትረአ ጀራይም ለለአትሻክት አከይ ወለፍ እንደ ጀመለው፣ ዲብ አቅልሎቱ እግል ልሻርኮ አትፋቀደ። ዓደት ቀብር በዓል ወራት ፈን ስዒድ አንዋር ሳልሕ ዮም 12 ማዮ ሰዓት 4 ለዐስር ዲብ መቅበረት ሹሀዳእ አስመረ ገብአት። ፈናን ስዒድ አንዋር እበ ለዐለ እቱ ሕማም ዲብ ዮም 11 ማዮ እት 38 ሰነት ዕምሩ አስተሽሀደ። ነፈር 19 ደውረት ክድመት ወጠን ላቱ ሻብ ስዒድ አንዋር፣ ዲብ ክም ከረ ማጨሎ ንጣብ ዝኽሪ ዘመን ለብእቱ እብ ኤሪ ቲቪ ለትቀደመ ምሰልሰላት ለመሰለ ወከብቴ ለረክበ ፈናን ቱ። ፈናን ስዒድ አንዋር እምበል እሊ ዲብ ሐድ 50 አፍላም ምሱል ቱ። ሓይሳም መተቅብለትና ዲብ አኽባር ካርጅ እግል ንትዓዴ። አቲ ፊንላንድ ዲብ ሕልፍ ቅብለት አትላንቲክ ኔቶ እግል ዐዳ ፈርሀት ክምሰልቱ ሕኩመት ሩስያ ዮም 12 ማዮ አትአመረት። ሕኩመት ሩስያ ለሸርሐት ፊንላንድ እትለ ሰነት እላ ዲብ ሕልፍ እግል ትእተ ትዳለ ክምሰል ህሌት ዲባ ለሀበቱ ሸርሕቱ። በዐል ንሳል ሕኩመት ሩስያ ዲሚትሪ ፔስኮቭ እብ ሰበትለ ሓለት እተ ለሀበዩ ሸርሕ፣ አማዳድ ኔቶ መሻክል ኤሮጳ ለኬልም ክምሰልቱ እንደ ሸርሐ፣ ፊንላንድ ለአፍገረቱ በርናምጅ እብ ሐዲስ እግል ትግንሑ ልኡኩይ ሀላ። ለሓለት ታብዕ ለህሌት ሩስያ፣ ስታት ፊንላንድ ዲብ ፍዕል ሐቆ ወዐላ ድዳ ለአመማ ምስዳራት እግል ትንሳእ ክምሰል ትትቀሰብ መሐልሊን ሲያሰት ለሐብሮ። አማዳድ ኔቶ ክፋል ናይላ እግል ሩስያ ትከርዶን ዐስከርየት እግል ትትወድዩ ለጸንሐት ዋይዲባት ክምሰልቱ ሀይአት ሩስያ ሐመው ለሐብሮ። ሩስያ ወራት ድወል ምውዳቅ ጸሓይ አግዳየኒ ናይ ኔቶ እግል ትክራዕ ዲብ ዩክሬን ዐመልያት ዐስከሪ እግል ቲደ ክምሰል ትቀሰበት ቀደም እለ ክምሰል ሐበረት ለልትፈቀድ ቱ። ዝያድ ሰር ምን ሸዐብ አፍጋኒስታን ዲብ አልሀሽ ክሩይ ክምሰል ሀለ ተቃሪር ሙነዘመት መጅልስ ቅራን ሐበረ። እብ አሳስ ለተቅሪር ምን ልውሕዶ 20 ሚልዮን ምን ሸዐብ ለዐድ ራድኢት ሻፍገት ልታከው ክምሰል ህለው ተአመረ። ሙነዘመት መጅልስ ቅራን ለአረይ ሰዳይት ሻፍገት ሐቆ ኢረክበው፣ እትለ ሰነት እላ እተ ዐድ ምሽክል እንሳንየት እግል ትወስክ ክምሰል ቀድር ልትአመር። አግደ ሰበብ ለዛህረት 20 ሰነት ዲብ አፍጋኒስታን ለገብአ መተታታይ ዐስከርየት ድወል ካርጅ ለሰበበዩ መሻክል አምን ክምሰልቱ ልትሀደግ። አፍጋኒስታን ለአትመቃርሐ ለሀለ ጣሊባን ለመሻክል እግል ልቅለል አሜሪካ እምበል ገበይ ቃኑን ጅምድቱ ለህሌት 9 ቢልዮን ዶላር ማል አፍጋኒስታን እግል ትጠልቁ እብ ትሉሉይ ልትላከ ምንመ ጸንሐ፣ በሊስ ራክብ ይሀለ። ረኢስ አሜሪካ ጆ ባይደን ሰር ናይላ ጅሙድ ለሀለ ማል እግል አረይላ ዲብ ሰነት 2001 ዲብ መዲነት ኒውዮርክ ለገብአ ህጁም እርሃብ ተዕዊድ ክምሰል ልደፈዕ ሐቆለ ሸርሐ፣ ምን ብዝሓት ጀሃት መቃወመት ክምሰል ሳደፈት ለልትፈቀድ ቱ። አሜሪካ ምን ሰነት 2001 ዲብ አፍጋኒስታን እበ ለወዴቱ መትአታታይ ዐስከርየት ለዐድ ዲብ መሻክል አምን ክምሰል ትሸመመት ተቃሪር ለአፍህሞ። ቅብለት ኮርያ ዮም 12 ማዮ ሰለስ ናይ መሳፈት ምግባይት ባለስቲክ ሚሳይል ክምሰል ጀረበት ቅብለት ኮርያ ወጃፓን ሸከያ። ዐፍወን፣ ግብለት ኮርያ ወጃፓን ሸከያ። ለሚሳይል ዲብ አግዳም ማይ ምፍጋር ጸሓይ ቅብለት ኮርያ ክምሰል ትፈጀረ ውዛረት ድፋዕ ግብለት ኮርያ ሐበረት። ምናታ ቅብለት ኮርያ እሊ ጀርቤታት ሐዲስ እበ ለከስስ ለሀበቱ ሸርሕ ረስሚ አለቡ። ቅብለት ኮርያ ዲብ መአንበት ናይላ ሳምንመ ክልኤ ጀርቤ ባሊስቲክ ሚሳይል ክምሰል ወዴት ለልትፈቀድ ቱ። ከግድም ሐይሳም ወሐይሳት መተቅብለትና መታብዐትኩም ዲብ ንሐምድ፣ አርእስ አኽባር እንደ ደገምኮ እግል እሳረሕ ምንኩም። ዮም እበ ለገብአ ፍሑሳት ላቦራቶሪ አርበዕ ምዋጥን ኮሮና ቫይረስ ረክበዮም። 12 ማዮ እድንያይት አምዕል ዓፍየት በቅል ትዘከረት። ዲብ ሱሳይት መርሐለት ጂሮ ዲ ኢጣልያ ቢንያም ግርማይ ራብዓይ ፈግራ። አቲ ፊንላንድ ዲብ ሕልፍ ቅብለት አትላንቲክ ኔቶ ሩስያ ክምሰል ኢትትከበቱ አትአመረት። ዝያድ ሰር ምን ሸዐብ አፍጋኒስታን ዲብ አልሀሽ ክሩይ ክምሰል ሀለ ተሐበራ። ቅብለት ኮርያ ናይ መሳፈት ምግባይት ባሊስቲክ ሚሳይል ጀረበት። ደሓን መየው።